ສະບາຍດີເດີທຸກຄົນ ຢູ່ກັບຂ້ອຍຄືເກົ່າເນາະ ເຊຟທອນ. ມື້ນີ້ທອນກໍຊິມາຜັດສຸກີ້ແຫ້ງໄກ່ໃຫ້ເບິ່ງເດີທຸກຄົນ. ຫຼັງຈາກທີ່ທອນລົງຄລິບຜັດກັບເຂົ້າໄປ ກໍຢາກຊິບອກວ່າຜົນຕອບຮັບໂຄດດີເນາະທຸກຄົນເນາະ. ບາງຄົນກໍບອກວ່າເກັ່ງຫຼາຍ ມີແຕ່ຄຳຊື່ນຊົມທີ່ແບບວ່າດີແຮງເນາະທຸກຄົນເນາະ. ຈັ່ງໃດທອນກໍຂໍຂອບໃຈຫຼາຍໆຄົນເດີທີ່ເຂົ້າມາເບິ່ງຄລິບທອນ ບໍ່ວ່າຈະເປັນພີ່ໆຄົນໄທກໍເໝືອນກັນນະ ທອນຕ້ອງຂໍຂອບຄຸນມາກໆນະຄັບຜົມ. ແຕ່ວ່າຄລິບນີ້ກໍຂໍພູດເປັນພາສາບ້ານຕົວເອງແລ້ວກັນເນາະ. ມາເຂົ້າເລື່ອງກັນເລີຍເນາະທຸກຄົນເນາະ. ມື້ນີ້ທອນກໍຊິມາຜັດສຸກີ້ແຫ້ງໄກ່ໃຫ້ເບິ່ງເນາະ. ມື້ນີ້ກໍຊິມີອໍເດີຈອງຫຼາຍ ເພາະສະນັ້ນທອນກໍຊິເລີຍເຮັດເປັນກະທະໃຫຍ່ເລີຍເນາະທຸກຄົນເນາະ. ທອນກຳລັງເຮັດຕອນນີ້ກໍປະມານ 20 ທີ່ເນາະທຸກຄົນເນາະ. ທີ່ທອນກໍຊິເຮັດເປັນກະທະໃຫຍ່ໆແບບນີ້ໄປເລີຍ. ແຕ່ທຸກຄົນກໍຖາມວ່າເນາະ ເຮັດກະທະໃຫຍ່ແບບນີ້ງ່າຍບໍ່? ຢາກຊິບອກວ່າຍາກແຮງເນາະທຸກຄົນເນາະ. ຍາກກວ່າທີ່ເຮົາຜັດທີລະເສີບອີກ. ບໍ່ວ່າຊິເປັນຄວາມໜັກ ມັນຕ້ອງໃຊ້ກຳລັງທີ່ແບບຫຼາຍແຮງເນາະທຸກຄົນເນາະ ເມື່ອຍ. ຖ້າຖາມວ່າເຮົາເຮັດໄລຍະສັ້ນໆນີ້ໄດ້ບໍ່? ໄດ້ເນາະທຸກຄົນເນາະ. ຖ້າເປັນແບບຜັດໄລຍະຍາວໆນີ້ ຢາກຊິບອກວ່າໂຄດເປືອງພະລັງງານເລີຍເນາະ. ແຕ່ກໍເຮັດຈັ່ງໃດເນາະ ໄດ້ເນາະທຸກຄົນເນາະ. ເຮົາຕ້ອງເຮັດໃຫ້ມັນທັນເວລາຕາມທີ່ເພິ່ນກຳນົດໄວ້. ນີ້ທອນກໍແລ້ວເປັນທີ່ຮຽບຮ້ອຍແລ້ວເນາະທຸກຄົນເນາະ.